ໄປຈ້າ ມື້ນີ້ດຳນາເດີພີ່ນ້ອງເດີ ປັກດຳ. ໂອ້ຍ ຕັ້ງຫຼາຍມື້ຫຼາຍເວັນແລ້ວ ສາມຄືນແລ້ວມັ້ງນີ້ ຕັ້ງແຕ່ເອົາຕົ້ນກ້າເຂົ້າໜຽວດຳມາ. ໂອ້ຍ ພີ່ນ້ອງເອີຍ ເຮັດຈັ່ງໃດລະ ມັນຫຼາຍວຽກໂພດ ມື້ນີ້ກໍເລີຍຈັດການນະຈ້າ ເອົາໃຫ້ມັນແລ້ວ ແລ້ວບໍ່ແລ້ວກໍເອົາວາງຕົງນີ້ແຫຼະ ທີ່ກໍຕຽມແປງໃຫ້ນີ້ ເຮັດໃຫ້ມັນແລ້ວ ພີ່ນ້ອງເອີຍ. ມາ ມາເດີ ມາເດີ ຊິນະຫວ່ານກັນມີຢູ່ໜ້ອຍດຽວ ກໍເລີຍລົງມືຈັດການເອງລະຈ້າ. ເບິ່ງໂລດ ນີ້ລະລູກຊາວນາ ເຮັດພໍງາມກໍພໍ ເພາະວ່າອັນນີ້ຊິເຮັດເປັນພັນເຂົ້າໄວ້ປີໜ້າ ພີ່ນ້ອງເອີຍ. ກໍເລີຍລົງມືປັກດຳເອົາເດີຈ້າ. ອັນນີ້ແຫຼະ ເມື່ອຍແດ່ ເຮັດແດ່ ນີ້ຄືລູກຊາວນາ ທຳມະດາ ທຳມະດາ ພີ່ນ້ອງ ແຕ່ວ່າບໍ່ໄດ້ລຳບາກ. ຕັດອີ່ຫຼີບໍ່? ລາວເວົ້າວ່າລາວຫັ້ນໄປເຮັດວຽກຊ່ອຍຍາຄູແພ ລາວລະວ່າ ອັນຍາຄູແພລະບອກລາວ ລາວຢາກບວດ ຢາກບວດ ລາວວ່າ ເຈົ້າຊິຖ້າໃຫ້ເມຍເຈົ້າເຫັນພ້ອມ ອະນຸໂມທະນາບໍ່ໄດ້ດອກ ເຈົ້າຕ້ອງມາເລີຍ ວ່າຊັ້ນ. ເອີ ພະອາຈານກໍໄດ້. ເອີ ພະອາຈານແພບອກລາວ. ຍາຍແມ່ຊີຫັ້ນລາວຊິບໍ່ມາ ເອີຍ ຂ້ອຍກໍຍິນຍອມລະ ໃຫ້ລາວບວດອະນຸໂມທະນານຳ ລາວກໍບໍ່ວ່າຈັກເທື່ອດອກ ມາໂລດ ແນວອັນອ້າຍພົນ ວ່າຊັ້ນ ມາໂລດ.